ພໍ່ແມ່ພີ່ນ້ອງເນາະ ທຸກທຸກຄົນເນາະ FC ທາງຊ່ອງບ່າວພູມ Channel ເນາະ. ມື້ນີ້ບ່າວພູມກໍຊິມາຕາມແນວທາງເນາະ ລັດຖະບານໃຫ້ພີ່ນ້ອງເນາະ ຂອງງວດວັນທີ 2 ມາເບິ່ງນຳກັນເລີຍພີ່ນ້ອງ. ສຳລັບແນວທາງເນາະ ງວດວັນທີ 2 ເນາະ ບ່າວພູມໃຫ້ເດັ່ນ 6 ກັບ 7 ເນາະ ໃຫ້ເດັ່ນ 6 ກັບ 7. ບາດນີ້ເບິ່ງຜົນມັນອອກນຳກັນເນາະພີ່ນ້ອງເນາະ. ຜົນມັນອອກເນາະ ຂ້າງບົນອອກ 388 ຂ້າງລ່າງອອກ 06. ນີ້ເປັນໃດພີ່ນ້ອງ ສຳລັບ 06 ກໍມາຕົວກັບເນາະພີ່ນ້ອງເນາະ. ນີ້ 6006 ເນາະ ເຂົ້າທີ່ຕົວກັບພີ່ນ້ອງ. ຕົວເດັ່ນຖືວ່າມາເນາະ ໃຫ້ເດັ່ນ 6 ກໍມາທີ່ 6 ພີ່ນ້ອງ. ໃຜໄດ້ກໍດີໃຈນຳເນາະພີ່ນ້ອງເນາະ. ສຳລັບແນວທາງເນາະ ກໍຖືວ່າເຂົ້າເນາະພີ່ນ້ອງເນາະ ງວດວັນທີ 2 ພຶດສະພາເນາະ ລັດຖະບານເຮົາກໍຖືວ່າປັງເນາະພີ່ນ້ອງເນາະ. ໄປກັນຕໍ່ເນາະ ບາດນີ້ຂອງງວດວັນທີ 16 ພຶດສະພາເດີພີ່ນ້ອງເດີ. ບາດນີ້ສຳລັບແນວທາງລັດຖະບານໄທເຮົາ ໄປກັນຕໍ່ເນາະພີ່ນ້ອງເນາະ ແນວທາງລັດຖະບານໄທຂອງງວດວັນທີ 16 ພຶດສະພາເນາະພີ່ນ້ອງເນາະ. ໄປກັນຕໍ່ເລີຍພີ່ນ້ອງ. ຕົວເລກກໍເປັນພຽງແນວທາງເດີພີ່ນ້ອງເດີ ມີເຂົ້າແລ້ວກໍມີຫຼຸດເນາະພີ່ນ້ອງເນາະ. ບ່າວພູມກໍໃຫ້ເພື່ອເປັນແນວທາງເທົ່ານັ້ນເນາະພີ່ນ້ອງ. ມັກກໍຕາມເນາະ ບໍ່ມັກກໍເລື່ອນຜ່ານເນາະພີ່ນ້ອງເນາະ. ຕົວເລກມີເຂົ້າມີຫຼຸດເນາະພີ່ນ້ອງ. ໄປກັນຕໍ່ພີ່ນ້ອງ ງວດວັນທີ 16 68 ສຳລັບລັດຖະບານໄທເນາະພີ່ນ້ອງເນາະ. 16 ພຶດສະພາເດີພີ່ນ້ອງເດີ ໃນລັດຖະບານໄທເນາະ. ກໍມາເບິ່ງນຳກັນເນາະ ບ່າວພູມຊິໃຫ້ເດັ່ນຕົວໃດພີ່ນ້ອງ. ສຳລັບຕົວເດັ່ນເນາະພີ່ນ້ອງເນາະ 3 6 9 17 5 7 ກັບ 8. ສຳລັບຕົວເດັ່ນເນາະ ໃຫ້ເດັ່ນໄປທີ່ 9 ກັບ 2 ເດີພີ່ນ້ອງ. ໃຫ້ເດັ່ນໄປທີ່ 2 ແລະກໍ 9 ເນາະພີ່ນ້ອງເນາະ. ນີ້ຄືຕົວເດັ່ນເດີພີ່ນ້ອງເດີ. ສຳລັບຕົວເດັ່ນເນາະ ໃຫ້ເດັ່ນ 9 ກັບ 2 ເນາະພີ່ນ້ອງເນາະ. ໃຜມັກກໍຕາມເດີພີ່ນ້ອງເດີ ບໍ່ມັກກໍເລື່ອນຜ່ານເນາະ. ບ່າວພູມກໍໃຫ້ເພື່ອເປັນແນວທາງເນາະພີ່ນ້ອງ. ສຳລັບຊຸດສາມໂຕເຮົາພີ່ນ້ອງ 366 192 ນີ້ເນາະ ສຳລັບຊຸດສາມໂຕເນາະພີ່ນ້ອງເນາະ. ນີ້ ບາດນີ້ກໍມາຈັບຄູ່ນຳກັນເລີຍພີ່ນ້ອງ. ບາດນີ້ເດັ່ນ 9 ກັບ 2 ຈັບຄູ່ເນາະ ກໍຊິມີຢູ່ເດີພີ່ນ້ອງ. ດຽວບ່າວພູມຊິຂຽນໃຫ້ມັນງາມໆແດ່ເນາະພີ່ນ້ອງເນາະ. ຈັບຄູ່ກໍຊິໄດ້ຢູ່ພີ່ນ້ອງ 20 23 24 25 90 93. ນີ້ເດີພີ່ນ້ອງ ສຳລັບຕົວເດັ່ນເນາະ ອາດຊິໃຫ້ເດັ່ນໄປທີ່ 9 ເນາະພີ່ນ້ອງເນາະ. ນີ້ ຢ້ຳວ່າຕົວເລກກໍເປັນພຽງແນວທາງເດີພີ່ນ້ອງເດີ. ນີ້ ມັກກໍຕາມເນາະ ບໍ່ມັກກໍເລື່ອນຜ່ານເນາະພີ່ນ້ອງເນາະ. ບ່າວພູມກໍໃຫ້ເພື່ອເປັນແນວທາງເທົ່ານັ້ນເນາະພີ່ນ້ອງເນາະ. ນີ້ ຢ້ຳວ່າຕົວເລກມີເຂົ້າມີຫຼຸດເນາະພີ່ນ້ອງເນາະ. ມັກກໍຕາມ ບໍ່ມັກກໍເລື່ອນຜ່ານເນາະພີ່ນ້ອງ. ຊຸດກັນກໍຄືກັນໄວ້ທີ່ 96 ເນາະພີ່ນ້ອງເນາະ. ນີ້ ນີ້ກໍເປັນພຽງແນວທາງເນາະ ສຳລັບລັດຖະບານໄທຂອງງວດວັນທີ 16 ພຶດສະພາ 68 ເນາະພີ່ນ້ອງ. ນີ້ກໍໃຫ້ເພື່ອເປັນແນວທາງເດີພີ່ນ້ອງເດີ. ນີ້ ມັກກໍຕາມເນາະພີ່ນ້ອງເນາະ ຖ້າບໍ່ມັກກໍເລື່ອນຜ່ານເນາະພີ່ນ້ອງ. ບ່າວພູມກໍໃຫ້ເພື່ອເປັນແນວທາງພີ່ນ້ອງ. ສຳລັບຄລິບນີ້ເນາະ ບ່າວພູມກໍຝາກພີ່ນ້ອງກົດໄລ ກົດແຊ ກົດຕິດຕາມຊ່ອງບ່າວພູມ Channel ນີ້ເດີພີ່ນ້ອງເດີ. ສຳລັບຄລິບນີ້ກໍສະບາຍດີຄັບ.